ܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12، ܣܦܪܝܐ، ܦܣܘܩܐ ܪܒܝܥܝܐ، ܢܩܝܦܬܐ، ܣܗܡܐ ܩܕܡܝܐ، ܢܩܝܦܬܐ ܚܘܫܒܢܝܐ، ܕܪܫܐ ܬܠܝܬܝܐ. ܕܪܣܐ ܕܚܫ ܗܘܐ ܠܗ، ܫܩܠ ܗܘܐ ܠܢ ܟܘܢܫܐ ܕܢܩܝܦܬܐ ܚܘܫܒܢܝܬܐ، ܫܩܠ ܗܘܐ ܠܢ ܬܪܝ ܛܘܦܣ̈ܐ ܐܠܗ ܕܝܗ، ܐܝܓܗ ܕܝܗܒܠ ܠܝ ܢܩܝܦܬܐ ܚܘܫܒܢܝܬܐ ܣܐ ܕܝܗܒܠ ܠܢ. ܕܐܕܝܐ ܒܬ ܗܘܐ ܠܢ ܚܕ ܐܕܫܐ ܐܚܪܢܐ ܡܢ ܢܩܝܦܬܐ ܚܘܫܒܢܝܬܐ ܕܝܗܒܠ ܠܢ ܘܛܠܒ ܡܢܢ ܟܘܢܫܐ ܕܝܗ، ܡܛܐ ܠܢ ܕܝܗ ܘܕܓܡܠ. ܐܫܟܚ S 12 ܕܢܩܝܦܬܐ ܚܘܫܒܢܝܬܐ، ܣܟܐ ܢܘܢܝܐ. AN ܫܘܝ ܬܠܬܐ ܝܬܝܪ ܐܪܒܥܐ N. ܓܘ ܕܐܘܐ سؤال ܛܘܦܣܐ ܕܚܙܐ ܠܢ ܐܟܐ، ܘܠܗܝ ܠܢ ܢܩܝܦܬܐ ܚܘܫܒܢܝܬܐ S 12 ܒܥܝ ܡܢܝ ܟܘܢܫܐ 12، ܣܟܐ ܩܕܡܝܐ ܡܢ ܕܗܝ ܢܩܝܦܬܐ. ܒܣ ܓܘ ܕܗܝ ܢܩܝܦܬܐ ܡܘ ܠܗܝ ܕܝ ܡܗܝ ܠܢ؟ ܒܣ ܣܟܐ ܢܘܢܝܐ ܠܗܝ ܠܢ ܓܘ ܕܝܗ. ܣܟܐ AN ܫܘܝ ܬܠܬܐ ܝܬܝܪ ܐܪܒܥܐ N. ܫܪܝܐ. كقانون ܣܟܐ ܢܘܢܝܐ S، ܡܦܚܠܬܐ ܟܘܢܫܐ ܛܠܝܒܐ ܡܢܢ ܓܘ ܕܐܘ سؤال، ܣܟܐ ܢܘܢܝܐ ܛܠܝܒܐ ܡܢܢ SN ܫܘܝ N ܣܟܐ ܕܚܕ ܝܬܝܪ ܣܟܐ ܢܘܢܝܐ ܥܠ ܬܪܝ. S ܟܡܐ ܝܠܗ ܛܠܝܒܐ ܡܢܢ ܓܘ ܕܐܘܐ سؤال؟ S 12. S 12 ܡܘܕܝ ܫܘܝ؟ ܦܝܫܐ ܠܢ 12 ܣܟܐ ܕܚܕ ܝܬܝܪ ܣܟܐ ܕ12 ܥܠ ܬܪܝ. إذن ܡܐܟ ܣܢܝܩܐ ܐܟܐ ܓܘ ܕܐܘܐ سؤال؟ ܣܢܝܩܐ ܝܘܚ ܣܟܐ ܕܚܕ، ܓܘ ܕܐܘܐ سؤال ܣܟܐ ܕܚܕ ܘܣܟܐ ܕ12. لا ܣܟܐ ܕܚܕ ܐܝܬܠܝ ܘܠܐ ܣܟܐ ܕ12، ܒܣ ܗܘܪܝ ܠܢ ܣܟܐ ܢܘܢܝܐ. AN ܣܟܐ ܢܘܢܝܐ، ܬܠܬܐ ܝܬܝܪ ܐܪܒܥܐ N. ܣܟܐ ܕܚܕ، ܬܠܬܐ ܝܬܝܪ ܐܪܒܥܐ ܚܕ. ܣܟܐ ܕ100، ܬܠܬܐ ܝܬܝܪ 400. ܣܟܐ ܕ20، ܬܠܬܐ ܝܬܝܪ ܐܪܒܥܐ ܒ20. ܣܟܐ ܕ12، ܬܠܬܐ ܝܬܝܪ ܐܪܒܥܐ ܒ12. ܟܬܒܚ ܠܗ ܐܢܐ، ܡܛܒܩܚ ܠܗ ܓܘ ܕܐܘܐ قانون ܕܝܢ، ܐܘ ܡܢܕܝ ܕܝܘܚ ܣܢܝܩܐ ܠܗ ܕܝܢ ܦܠܛܚ ܠܗ. ܣܟܐ ܢܘܢܝܐ ܘܠܗܝ ܠܢ ܓܘ ܕܐܘܐ سؤال ܝܠܗ ܬܠܬܐ ܝܬܝܪ ܐܪܒܥܐ N. ܡܢ ܣܢܝܩܐ؟ ܕܚܙܝܐ ܐܟܐ ܣܟܐ ܕܚܕ ܘܣܟܐ ܕ12. حسب ܕܐܘܐ قانون ܣܟܐ ܕܚܕ ܫܘܝ ܬܠܬܐ ܝܬܝܪ ܐܪܒܥܐ ܒܬ N ܝܠܗ ܚܕ. ܘܣܟܐ ܕ12 ܫܘܝ ܬܠܬܐ ܝܬܝܪ ܐܪܒܥܐ ܒܬ 12. ܘܦܝܫܐ ܠܢ ܐܟܐ، ܠܐ ܐܡܪܚ ܗܠ ܕܝܢ ܐܡܝܪܐ ܠܘܟܘܢ ܕܪܣܐ ܕܚܫ ܗܘܐ ܠܗ، ܐܡܪ ܗܘܐ ܠܝ ܛܠܘܟܘܢ ܠܐ ܡܓܡܥܝܬܘܢ ܠܗ ܬܠܬܐ ܡܢ ܕܐܪܒܥܐ، ܠܐ ܒܪܝܐ ܦܠܛܐ ܠܗ جواب ܕܝܘܟܘܢ ܦܘܕܐ ܬܠܬܐ ܝܬܝܪ ܐܪܒܥܐ ܫܒܥܐ، ܫܒܥܐ ܒܬ ܩܐ ܦܠܛܐ ܫܒܥܐ. ܓܘ ܕܐܘܐ سؤال ܒܠܟܐ نفس النتيجة ܦܠܛܐ ܓܘ ܕܐܝܐ، ܒܣ ܟܠ ܕܘܟܐ ܠܐ ܠܚܡܐ. مثلا ܐܟܐ ܚܙܘ، ܐܪܒܥܐ ܒܬ ܚܕ ܐܪܒܥܐ، ܦܝܫܐ ܠܝ ܬܠܬܐ ܝܬܝܪ ܐܪܒܥܐ ܒܬ ܚܕ ܐܪܒܥܐ ܘܦܝܫܐ ܠܝ ܐܟܐ ܗܪ ܦܠܛ ܠܗ ܫܒܥܐ، ܒܣ ܚܙܘ ܡܘ ܐܝ ܕܘܟܐ ܗܢܐ ܗܘܝܬ ܠܗ ܩܕܡܝܐ. ܬܠܬܐ ܒܨܠܝܐ ܝܬܝܪ ܐܪܒܥܐ ܒ12 ܦܝܫܐ ܠܢ 48. ܘܬܠܬܐ ܝܬܝܪ 48 ܦܠܛܐ 51. ܒܣ ܐܢ ܐܢܐ ܐܡܝܪܐ ܬܠܬܐ ܝܬܝܪ ܐܪܒܥܐ ܫܒܥܐ، ܫܒܥܐ ܒ12 ܦܠܛܐ 84، ܟܐ ܝܠܗ 84 ܘܟܐ ܝܠܗ 51. وأكيد ܟܠ سؤال ܕܝܢ جواب ܦܠܛܐ ܗܘܐ ܚܠܛܐ، ܠܐ ܦܠܛܐ ܗܘܐ ܕܐܟܝ ܕܝܠܗ. ܘܒܚܙܚ ܗܘܐ ܚܪܝ ܓܘ اختيارات ܓܘ ܡܓܘܒܝܐ، ܒܚܙܬ ܗܘܐ ܐܘ رقم ܐܟܐ ܛܠܒ ܒܘ طريقة ܕܡܦܠܛ ܗܘܐ ܠܗ ܕܝܢ ܡܠܐ ܦܠܛܐ 82 ܟܡܐ ܐܡܪ ܗܘܐ ܠܝ ܦܠܛܐ ܗܘܐ ܓܘ نتيجة ܕܝܗ ܐܦ ܬܡܐ. ܐܕܝܐ ܟܠ ܡܢܕܝ حاضر ܝܠܗ، ܣܟܐ ܩܕܡܝܐ ܝܠܗ ܫܒܥܐ، ܘܣܟܐ ܕ12 ܝܠܗ 51. ܡܬܒܚ ܠܗ ܓܘ ܕܐܘܐ قانون ܕܝܢ ܟܬܝܒܐ ܠܗ ܐܟܐ، ܡܦܠܛܚ ܟܘܢܫܐ ܕ12 ܣܟܐ ܩܕܡܝܐ ܟܡܐ ܦܠܛܐ ܠܢ. ܐܟܐ 12، ܣܟܐ ܕܚܕ ܫܒܥܐ، ܝܬܝܪ ܣܟܐ ܕ12، ܣܟܐ ܕ12 ܐܡܪܢ 51 ܥܠ ܬܪܝ، ܘܦܝܫܐ ܠܢ ܐܟܐ ܐܝܐ 12، ܦܝܫܐ ܠܢ 58 ܥܠ ܬܪܝ. ܪܫ ܬܪܝ، ܚܕ، ܡܝܐ ܒܓܕܡܐ، ܐܦ ܡܝܐ ܒܓܕܡܐ، ܟܠ ܡܢ ܕܡܓܕܡܐ ܕܘܣ ܝܠܗ ܦܠܛܐ جواب ܕܝܢ، ܦܠܛܐ ܠܢ ܐܟܐ ܐܫܬܐ، ܐܕܝܐ ܐܫܬܐ ܡܥܦܦܚ ܠܗ ܒܬ 58، ܐܫܬܐ ܒܬܡܢܝܐ 48، ܐܫܬܐ ܒܬ ܚܡܫܐ 34، ܦܝܫܐ ܠܢ 34. إذن ܦܠܛ ܠܗ ܟܘܢܫܐ ܕ12 ܣܟܐ ܩܕܡܝܐ ܓܘ ܕܐܘܐ جواب سؤال ܕܝܢ ܝܠܗ 348. ܐܘܐ ܡܢ ܐܕܫܐ ܬܠܝܬܝܐ ܡܢ ܕܐܘܐ موضوع ܕܝܢ ܕܚܙܐ ܠܢ ܕܟܘܢܫܐ ܛܘܦܣܐ ܕܓܡܠ ܫܩܠ ܠܝ ܐܢܐ ܬܪܝ ܩܕܡܝܐ ܫܩܝܠܝ ܠܢ ܕܝܠܝ ܠܢ ܩܝܦܬܐ ܚܘܫܒܢܝܬܐ، ܕܝܗܒܠ ܠܢ ܣܚܐ ܕܝܗ ܝܗܒܠ ܠܢ ܘܛܠܒ ܡܢܢ ܟܠ ܐܢܫܐ ܐܟܐ ܒܣ ܒܝܗܒܠ ܠܝ ܣܚܐ ܢܘܢܝܐ ܓܘ ܕܐܘܐ ܐܬܫܐ ܕܐܢܐ ܛܘܦܣ̈ܐ. ܚܙܐ ܠܢ ܕܐܟܝ ܡܦܠܛܚ ܠܗ ܟܠ ܐܢܫܐ ܛܠܝܒܐ. ܐܕܝܐ ܐܝܬܠܢ ܓܘ ܕܘܪ̈ܫܐ ܡܓܒܢ ܚܕܟܡܐ ܡܢ ܕܐܢܐ ܕܘܪ̈ܫܐ. ܕܘܪܫܐ ܕܢܩܝܦܬܐ ܚܘܫܒܢܝܬܐ ܕܝܠܗ ܦܐܬܐ ܕ83. ܡܓܒܢ ܚܕܟܡܐ ܫܘܐܠ̈ܐ ܓܘ ܕܝܗܝ، ܚܕܟܡܐ ܡܢ ܕܟܘܢܫܐ ܕܢܩܝܦܬܐ ܣܚܐ ܢܘܢܝܐ، ܘܚܕܟܡܐ ܕܣܚܐ ܒܨܘܪܐ، ܘܕܟܘܢܫܐ ܕܚܙܐ ܐܢ ܗܘܐ ܚܕ ܡܢܕܝ ܕܠܐ ܚܕ فكرة ܚܕ ܬܚܡܢܬܐ ܗܘܐ ܓܘ ܕܝܗܝ. مثلا، ܡܢ ܕܐܢܐ ܛܘܦܣ̈ܐ ܫܩܠܚ ܚܕ ܡܢ ܕܐܢܐ ܛܘܦܣ̈ܐ، سؤال ܕ6. سؤال ܕ6 ܒܐܡܪܐ ܝܠܗ ܐܫܟܚ ܣܚܐ ܬܡܝܢܝܐ ܓܘ ܢܩܝܦܬܐ ܚܘܫܒܢܝܬܐ. 3، 8، 13، 18. مطلوب ܣܚܐ ܬܡܝܢܝܐ ܝܠܗ، ܐܪܒܥܐ ܠܗܝܒܠܗ ܠܢ، ܐܪܒܥܐ ܐܚܪ̈ܢܐ. ܣܒܒ ܚܙܝܐ ܩܡ ܥܝܢܐ ܡܒܝܘܢܐ ܝܠܗ ܡܐ ܠܒܪܝܐ ܓܘ ܕܐܝܐ ܢܩܝܦܬܐ ܘܠܡܐ ܠܢ ܚܘܫܒܢܝܬܐ ܝܠܗ. 3 ܦܝܫܬܐ 8، ܐܝܢܐ 5 ܙܝܕ ܠܗ. 5 ܙܝܕ ܠܗ 13، 5 ܙܝܕ ܠܗ 18. 5 ܡܙܝܕܢ ܠܗ ܘ5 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 ܡܛܢ ܠܣܚܐ ܬܡܝܢܝܐ، ܦܠܛܢ ܡܨܢ، حتى ܐܢ ܠܐ ܫܪܢ ܒقانون ܕܝܢ ܡܨܢ ܦܠܛܚ ܠܗ نتيجة ܕܝܢ، مؤكدة ܝܠܗ نتيجة ܕܝܢ ܕܘܙ. ܐܕܝܐ ܫܪܝܐ ܕܐܘܐ ܛܘܦܣܐ ܕܐܟܝ ܒܬ ܗܘܐ. ܡܢܕܝ ܩܕܡܝܐ ܐܡܪ ܗܘܐ ܠܢ ܡܬܚܪܚ ܠܗ ܣܚܐ ܢܘܢܝܐ، ܟܬܒܚ ܠܗ ܓܘ قانون ܘܒܐܡܪܐ ܝܠܗ ܣܚܐ ܕܚܕ ܝܬܝܪ ܥܝܢ ܒܨܪ ܚܕ D. مطلوب ܡܢܢ ܓܘ ܕܐܘܐ سؤال ܐܝ ܝܠܗ ܐܝ ܬܡܝܢܝܐ، ܐܝ 8، ܫܘܝ ܣܚܐ ܕܚܕ ܝܬܝܪ ܫܒܥܐ D. ܨܦܝܝ. ܣܚܐ ܕܚܕ ܟܡܐ ܝܠܗ ܓܘ ܕܐܘܐ سؤال ܕܝܢ؟ ܣܚܐ ܕܚܕ ܝܠܗ أول ܣܚܐ ܚܙܝܐ ܠܐܟܐ ܝܠܗ 3. ܣܚܐ ܕܚܕ ܝܠܗ 3. ܘܣܚܐ ܘD ܟܡܐ ܝܠܗ؟ D ܝܠܗ ܦܘܪܫܢܐ ܒܝܢ ܟܠ ܣܚܐ ܘܣܚܐ ܕܩܕܡ ܡܢܗ. D ܫܘܝ ܦܘܪܫܢܐ ܒܝܢ ܟܠ ܣܚܐ ܘܣܚܐ ܕܩܕܡ ܡܢܗ. مثلا 8 ܒܨܪ ܣܚܐ ܕܩܕܡ ܡܢܗ ܝܠܗ 3، ܘ8 ܒܨܪ 3 ܦܠܛܐ ܠܢ 5. D ܦܠܛ ܠܗ 5 ܘܣܚܐ ܕܚܕ ܝܠܗ 3. ܐܕܝܐ ܡܦܠܚܐ ܠܗ ܓܘ قانون ܕܝܢ، ܣܚܐ ܬܡܝܢܝܐ ܦܝܫܐ ܠܝ ܣܚܐ ܕܚܕ 3 ܝܬܝܪ ܫܒܥܐ ܒD، ܘD ܝܠܗ ܐܡܪܢ ܐܚܢܝ 5، ܘܦܝܫܐ ܠܢ ܚܘܪ ܠܐ ܢܫܝܬܘܢ ܠܐ ܚܠܛܝܬܘܢ ܠܐ ܡܓܡܚ ܠܗ 3 ܡܢ 7، ܓܪܓ ܩܕܡܝܐ 7 ܡܕܪܒܚ ܠܗ ܡܥܦܦܚ ܠܗ ܒ5، نتيجة ܕܝܗ ܦܠܛܐ ܕܝܗ ܡܓܡܚ ܠܗ ܡܢ 3، ܦܝܫܐ 3 ܝܬܝܪ 35، ܘܦܠܛܐ ܠܢ ܦܠܛܐ 38. ܕܐܟܝ ܕܐܡܪ ܗܘܐ ܠܢ ܩܘܪܒܐ 3، 8، 13، 18، 23، 28، 33، 38، ܦܝܫܐ 38 ܣܚܐ ܬܡܝܢܝܐ، ܐܘ ܓܗ ܦܠܛ ܠܗ جواب ܕܝܢ ܕܘܙ ܝܠܗ 38 بالنسبة ܠܣܚܐ ܬܡܝܢܝܐ ܓܘ ܕܐܝܐ ܢܩܝܦܬܐ. ܐܝܬܠܢ ܫܘܐܠܐ ܕ9. ܐܝܬܠܢ 9 ܣܦܝܩܐ، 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 37. مطلوب ܡܘܕܝ ܝܠܗ؟ ܣܚܐ ܬܪܝܢܐ ܘܬܠܝܬܝܐ ܘܪܒܝܥܝܐ. ܡܐ ܐܝܬܠܢ ܟقانون ܢܩܒܬܐ ܚܘܫܒܢܝܬܐ ܝܠܗ، قانون ܢܩܒܬܐ ܚܘܫܒܢܝܬܐ AN، A ܚܕ ܝܬܝܪ N ܒܨܪ ܚܕ D. A ܚܕ ܝܠܗ 9. D ܠܝܬܠܢ. ܘܠܝܬܠܝ ܬܪܝ ܣܟ̈ܐ ܒܪܘܚ ܕܐܕܐ ܩܕ ܡܦܠܛܢ D. ܒܣ ܐܝܬܠܝ ܣܟܐ ܚܡܝܫܝܐ. ܙܘ. ܣܟܐ ܕܚܕ ܝܠܗ 9. ܣܟܐ ܚܡܝܫܝܐ ܝܠܗ 37. ܨܦܝܝ. ܣܟܐ ܚܡܝܫܝܐ 37. ܒܣ ܣܟܐ ܚܡܝܫܝܐ حسب ܕܐܘܐ قانون ܕܝܢ ܡܘܕܝ ܫܘܝ؟ ܣܟܐ ܚܡܝܫܝܐ، ܣܟܐ ܩܕܡܝܐ ܝܬܝܪ 4 D. بدل ܣܟܐ ܚܡܝܫܝܐ ܟܬܒ ܠܝ ܣܟܐ ܕܚܕ ܝܬܝܪ 4 D حسب ܕܐܘܐ قانون ܕܝܢ ܟܬܝܒܐ ܠܐܟܐ. ܣܟܐ ܕܚܡܫܐ ܫܘܝ ܣܟܐ ܕܚܕ ܝܬܝܪ ܚܡܫܐ ܒܨܪ ܚܕ ܦܠܛܐ 4 D. ܘܟܡܐ ܝܠܗ جواب ܕܝܢ؟ ܝܠܗ 37. ܣܟܐ ܚܡܝܫܝܐ، ܣܟܐ ܕܚܕ ܝܬܝܪ 4 D ܫܘܝ 37. ܐܝ بدل ܣܟܐ ܚܡܝܫܝܐ ܟܬܝܒܐ ܠܝ. ܐܕܝܐ ܣܟܐ ܕܚܕ ܐܝܬܠܢ ܝܠܗ 9. ܝܬܝܪ 4 D ܫܘܝ 37. 4 D ܫܘܝ 37. 9 ܣܝܘܡܐ 9 ܐܙܠ ܠܗܘ ܓܒܐ ܐܚܪܢܐ، ܝܢ ܡܙܝܕܚ ܓܠܘܙܐ 9 ܠܗܘ ܓܒܐ، ܓܠܘܙܐ 9 ܠܗܘ ܓܒܐ ܐܚܪܢܐ. ܘܦܝܫܐ ܠܢ 4 D ܫܘܝ 37 ܒܨܪ 9 ܝܠܗ 28. ܡܢ ܕܝܗ D ܫܘܝ 28. ܦܠܚ 4 ܘܦܠܛܐ ܠܢ D ܫܘܝ 7. D ܦܠܛ ܠܗ 7. D ܦܠܛ ܠܗ 7. ܘA ܚܕ ܝܠܗ 9. ܐܕܝܐ ܡܨܚ ܐܢܝ ܟܠ ܡܢܕܝ ܕܛܠܝܒܐ ܝܠܗ ܡܢܢ، ܛܠܝܒܐ ܡܢܢ ܣܟܐ ܬܪܝܢܐ ܘܬܠܝܬܝܐ ܘܪܒܝܥܝܐ. ܣܟܐ ܬܪܝܢܐ ܫܘܝ ܣܟܐ ܕܚܕ ܝܬܝܪ D. ܣܟܐ ܬܠܝܬܝܐ ܫܘܝ ܣܟܐ ܬܪܝܢܐ ܝܬܝܪ D. ܣܟܐ ܪܒܝܥܝܐ ܫܘܝ ܣܟܐ ܬܠܝܬܝܐ ܝܬܝܪ D. ܨܦܝܝ. ܣܟܐ ܩܕܡܝܐ ܝܠܗ 9 ܝܬܝܪ D ܝܠܗ 7، ܘ9 ܝܬܝܪ 7 ܦܠܛܐ ܠܢ 16. ܣܟܐ ܬܠܝܬܝܐ ܫܘܝ ܣܟܐ ܬܪܝܢܐ ܕܦܠܛ ܠܗ، ܩܡ ܦܠܛܚ ܠܗ ܐܢܝ 16 ܝܬܝܪ D، D ܕܝܠܗ 7، ܘܦܠܛܐ ܠܢ 23. ܘܣܟܐ ܪܒܝܥܝܐ ܫܘܝ ܣܟܐ ܬܠܝܬܝܐ ܕܝܠܗ 23 ܝܬܝܪ D، ܘD ܐܝܬܠܗ 7، ܘܐܢ 7 ܦܠܛܐ ܠܢ 30. ܘܕܡܒܬܪ ܡܢܗ 30 ܝܬܝܪ 7 ܦܠܛܐ ܠܢ 37. ܗܘ 37 بمعنى ܦܘܢܝܐ جواب ܕܝܢ ܝܠܗ ܕܘܙ. ܐܕܝܐ ܦܠܛ ܠܗ ܣܟܐ ܬܪܝܢܐ ܝܠܗ 16، ܘܣܟܐ ܬܠܝܬܝܐ ܩܡ ܦܠܛܐ ܠܗ 23، ܘܣܟܐ ܪܒܝܥܝܐ ܩܡ ܦܠܛܐ ܠܢ 30. ܓܘ ܕܐܘܐ ܫܘܐܠܐ ܗܘܐ ܠܢ ܣܟܐ ܩܕܡܝܐ ܘܣܟܐ ܚܡܝܫܝܐ، ܛܠܝܒܐ ܝܘܚ ܣܟܐ ܬܪܝܢܐ ܘܬܠܝܬܝܐ ܘܪܒܝܥܝܐ، ܗܘܐ ܠܗ ܣܦܝܩܝܬܐ، ܩܡ ܦܠܛܚ ܠܗ ܒܕܗܝ ܐܘܪܚܐ. ܐܝܬܠܢ ܫܘܐܠ ܕ15. مطلوب S 12 ܝܠܗ ܕܢܩܒܬܐ ܚܘܫܒܢܝܬܐ، ܣܟܐ ܢܘܢܝܐ AN ܫܘܝ ܓܠܘܙܐ 2 ܝܬܝܪ 6 N. ܫܪܚ. ܛܠܝܒܐ ܝܠܗ ܡܢܢ ܓܘ ܕܐܘܐ ܫܘܐܠܐ ܟܘܢܫܐ 12 ܣܟ̈ܐ ܩܕܡܝܐ ܓܘ ܢܩܒܬܐ ܚܘܫܒܢܝܬܐ. ܐܝܢܐ ܢܩܒܬܐ ܚܘܫܒܢܝܬܐ، ܗܘܠܗ ܠܢ ܣܟܐ ܢܘܢܝܐ ܓܘܗ ܕܝܗ. ܠܐ ܝܠܗ ܠܝ ܠܐ ܣܟܐ ܕ1 ܘܠܐ ܣܟܐ ܕ12، ܐܝܢܐ ܗܘܠܗ ܠܢ، ܘܠܐ ܝܠܗ ܠܢ ܢܩܒܬܐ ترتيب مرتبة، ܠܐ ܝܠܗ ܠܢ بشكل ܣܟܐ ܣܟܐ. ܩܕܡܝܐ ܟܬܒܚ ܠقانون. ܣܟܐ ܢܘܢܝܐ عام، ܫܘܝ n ܣܟܐ ܕ1 ܝܬܝܪ ܣܟܐ ܕn ܥܠ ܬܪܝ. ܐܟܐ ܓܘ ܕܐܘܐ سؤال ܐܡܝܪܐ ܛܠܢ ܣܟܐ ܕ12، ܣܟܐ ܕ12 ܝܠܗ 12 ܣܟܐ ܕ1 ܝܬܝܪ ܣܟܐ ܕ12 ܥܠ ܬܪܝ. ܓܪܫܚ ܚܛ ܐܟܐ. ܗܘܠܗ ܠܢ ܣܟܐ ܢܘܢܝܐ ܓܘ ܕܐܘܐ سؤال. ܣܟܐ ܢܘܢܝܐ ܫܘܝ ܓܠܘܙܐ ܬܪܝ ܝܬܝܪ ܐܫܬܐ n. ܒܥܝܚ ܐܚܢܝ ܓܘ ܕܐܘܐ سؤال ܕܚܙܝܐ ܣܟܐ ܕ1، ܣܟܐ ܕ12. ܣܟܐ ܕ1 ܫܘܝ ܓܠܘܙܐ ܬܪܝ ܝܬܝܪ ܐܫܬܐ ܒܬ n. n ܟܡܐ ܝܠܗ؟ ܚܕ. ܚܘܪܘ، ܣܟܐ ܕ1 ܫܘܝ ܓܠܘܙܐ ܬܪܝ ܝܬܝܪ ܐܫܬܐ ܒܬ ܚܕ. ܘܦܠܛܐ ܠܢ ܓܠܘܙܐ ܬܪܝ ܝܬܝܪ ܐܫܬܐ ܒܬ ܚܕ ܝܠܗ ܐܫܬܐ، ܘܦܠܛܐ ܠܢ ܐܟܐ جواب ܝܠܗ ܐܪܒܥܐ. ܐܘܐ بالنسبة ܠܣܟܐ ܩܕܡܝܐ. ܐܕܝܐ ܕܐܙܚ ܐܚܢܝ ܣܟܐ مطلوب، ܣܟܐ ܕ12 ܒܥܝܚ ܟܡܐ ܝܠܗ. n ܝܠܗ 12. ܣܟܐ ܕ12 ܫܘܝ ܓܠܘܙܐ ܬܪܝ ܝܬܝܪ ܐܫܬܐ ܒܬ 12. 12. ܘܦܝܫܐ ܠܢ ܐܚܢܝ ܐܟܐ، 12 ܝܠܗ ܦܠܛܐ ܕܗܣ ܡܢ ܗܕܟܐ. 12، ܐܟܐ ܦܠܛܐ ܓܠܘܙܐ ܬܪܝ ܝܬܝܪ ܐܫܬܐ ܒܬ 12 ܝܠܗ 72. ܘܦܠܛܐ جواب ܕܐܢ ܓܠ ܣܝܘܡܐ 70 ܘܓܠܘܙܐ ܬܪܝ ܦܠܛܐ ܠܝ ܣܝܘܡܐ 70. ܐܢܐ ܡܢܕܝܢ̈ܐ ܒܥܝܚ ܗܘܐ ܐܚܢܝ ܡܢ ܕܐܘܐ سؤال، ܣܟܐ ܕ1 ܦܠܛ ܠܗ ܐܪܒܥܐ ܘܣܟܐ ܕ12 ܦܠܛ ܠܗ 70. ܐܕܝܐ S 12 ܫܘܝ 12، ܣܟܐ ܕ1 ܐܪܒܥܐ ܝܬܝܪ 70 ܦܠܚ ܬܪܝ، ܘܦܝܫܐ ܠܢ 12 74 ܥܠ ܬܪܝ، ܪܫ ܬܪܝ ܚܕ، ܪܫ ܬܪܝ ܐܫܬܐ. ܐܫܬܐ ܡܥܦܦܚ ܠܗ ܒܬ 74، ܐܫܬܐ ܒܬ ܐܪܒܥܐ 24، ܐܫܬܐ ܒܬ ܫܒܥܐ 42، ܘܬܪܝ 44، ܦܠܛ ܠܗ 444. ܟܘܢܫܐ 12 ܣܟܐ ܩܕܡܝܐ ܫܘܝ 444. ܓܘ ܕܐܘܐ سؤال ܚܙܐ ܠܘܟܘܢ ܛܠܝܒܐ ܡܢܢ ܟܘܢܫܐ 12 ܣܟܐ ܩܕܡܝܐ ܓܘ ܕܐܢܝ ܢܩܒܬܐ ܚܘܫܒܢܝܬܐ ܐܝ ܕܝܠܗ ܠܝ ܣܟܐ ܢܘܢܝܐ. ܣܟܐ ܢܘܢܝܐ ܓܠܘܙܐ ܬܪܝ ܝܬܝܪ ܐܫܬܐ n. ܟܠ ܣܟܐ ܕܒܥܝܚ ܠܗ ܐܚܢܝ، ܣܟܐ ܕ10، ܣܟܐ ܕ7، ܣܟܐ ܕ8، ܟܠ ܕܒܥܝܚ ܠܗ ܡܬܚ ܫܘܦܐ ܕn ܘرقم. ܣܟܐ ܕ8 ܓܠܘܙܐ ܬܪܝ ܝܬܝܪ ܐܫܬܐ ܒܬ ܬܡܢܝܐ. ܦܠܛ ܠܢ قانون، ܟܬܒ ܠܢ قانون. ܣܟܐ ܕ1 ܦܠܛ ܠܗ ܛܠܢ ܐܪܒܥܐ، ܘܣܟܐ ܕ12 ܒܬܪ ܡܐ ܦܠܚܚ ܠܗ ܓܘ ܣܟܐ ܢܘܢܝܐ ܦܠܛ ܠܗ 70. ܡܬܒ ܠܢ ܓܘ قانون ܕܝܢ S 12 ܫܘܝ 12، ܣܟܐ ܕ1 ܕܝܠܗ ܐܪܒܥܐ، ܘܣܟܐ ܕ12 ܕܝܠܗ 70، ܐܪܒܥܐ ܝܬܝܪ 70، 74، 74 ܓܕܡܚ ܠܗ ܡܢ ܬܪܝ، ܝܢ ܬܪܝ ܓܕܡܚ ܠܗ ܡܢ 12، ܦܠܛܐ ܠܢ ܐܟܐ ܐܫܬܐ، ܝܢ ܓܕܡܚ ܠܗ ܡܢ ܕܐܘܐ ܕܪܒܚ ܗܘܐ ܠܗ ܒ12، نفس النتيجة ܦܠܛܐ ܠܢ ܐܘܦ ܐܝ ܝܠܗ 444. ܐܝ 444 ܡܘ ܝܠܗ ܣܘܟܠܐ ܕܝܗ؟ ܝܥܢܝ ܟܘܢܫܐ 12 ܣܟܐ ܩܕܡܝܐ ܡܢ ܕܐܝ ܢܩܒܬܐ ܚܘܫܒܢܝܬܐ ܕܝܠܗ ܣܟܐ ܕܝܗ ܢܘܢܝܐ ܓܠܘܙܐ ܬܪܝ ܝܬܝܪ ܐܫܬܐ n. ܫܘܐܠܐ ܐܚܪܝܐ ܫܩܠܚ ܠܗ ܓܘ ܕܪܫܐ ܕܐܕܝܘܡ، ܗܪ ܡܢ ܢܩܝܒܬܐ ܚܘܫܒܢܝܬܐ ܕܚܬܡܚ ܠܗ، ܩܕ ܕܪܫܐ ܕܐܬܐ ܡܪܝܡܢܬܐ ܫܩܠܚ ܢܩܝܒܬܐ ܡܚܪܝܬܐ. ܚܕ ܕܘܪܫܐ، ܚܕ سؤال ܐܚܪܢܐ ܫܩܠܚ ܡܢ ܕܐܢܐ ܕܘܪܫܐ ܕܟܘܢܫܐ. ܐܝܬܠܢ سؤال ܕ14، ܘܗܪ ܗܕܟ ܐܝܬܠܢ سؤال ܕ26. ܚܫܒܢ ܫܩܠܢ 14، 26 ܒܝܘܢ أرقام ܕܝ ܦܠܛܝ ܪܒܐ ܓܘܪܐ. ܕ14 ܟܐ آخر سؤال ܕܐܕܝܘܡ ܫܩܠܚ ܠܗ ܓܘ ܡܠܘܐܐ ܢܩܝܒܬܐ ܚܘܫܒܢܝܬܐ. 14 ܒܐܡܪܐ ܝܠܗ S، مطلوب ܡܢܢ S 15 ܓܘ ܕܗܝ ܢܩܝܒܬܐ ܚܘܫܒܢܝܬܐ. 5، 9، 13، 17. ܫܪܚ. قانون Sn ܫܘܝ n ܣܟܬ ܚܕ ܝܬܝܪ ܣܟܬ n ܥܠ ܬܪܝ. S ܟܡܐ ܝܠܗ ܛܠܝܒܐ ܡܢܢ ܓܘ ܕܗܘ سؤال؟ 15 ܫܘܝ 15 ܣܟܬ ܚܕ ܝܬܝܪ ܣܟܬ 15 ܥܠ ܬܪܝ. ܓܪܫܢ خط ܐܟܐ. ܟܬܒܢ ܣܟܬ ܚܕ ܟܡܐ ܝܠܗ ܓܘ سؤال ܕܝܝ؟ ܣܟܬ ܚܕ ܝܠܗ 5. ܦܠܛܢ D. D ܟܠ ܣܟܐ ܒܨܪ ܣܟܬ ܩܕܡ ܡܢܗ. ܝܠܗ 9 ܒܨܪ 5، ܘ9 ܒܨܪ 5 ܝܠܗ 4. ܣܟܬ ܚܕ ܦܠܛ ܠܗ 5، ܘܣܟܐ ܘܐܣܣܐ ܕܝܗ D ܟܠ ܣܟܐ ܒܨܪ ܣܟܬ ܩܕܡ ܡܢܗ، 9 ܒܨܪ 5 ܦܠܛ ܠܗ 4. ܐܕܝܐ ܐܚܢܝ ܒܥܝܚ ܐܚܢܝ ܣܟܐ ܕ15. ܣܟܐ ܕ15 ܝܠܗ ܣܟܬ ܚܕ ܝܬܝܪ 14 D، حسب قانون ܕܢܩܝܒܬܐ ܚܘܫܒܢܝܬܐ. ܣܟܬ ܚܕ 5، 14 D ܝܠܗ 4، ܘܦܠܛܐ 5، 5 ܝܬܝܪ 4 ܒܬ 14، 56، ܘܦܠܛܐ ܠܢ ܐܟܐ 61. ܦܠܛ ܠܗ ܣܟܐ ܕ15 ܝܠܗ 61. ܡܦܠܚ ܠܗ ܕܝ ܓܘ قانون ܕܝܢ S 15، 15، ܣܟܬ ܚܕ، ܣܟܬ ܚܕ ܝܠܗ 5، ܝܬܝܪ 61 ܥܠ ܬܪܝ. ܗܘܠ ܐܚܪ ܐܟܐ 5، ܘܐܝܐ ܝܠܗ 61. ܡܦܠܚ ܠܢ ܐܟܐ ܣܟܬ ܚܕ ܝܠܗ 5، ܘܣܟܬ 15 ܝܠܗ 61. ܘܦܠܛ ܠܗ ܐܟܐ 15، 61 ܘ5 ܦܝܫܐ 66 ܥܠ ܬܪܝ. ܕܝ ܐܝܐ ܬܪܝ ܠܐ ܓܕܡܐ ܡܢ 15 ܒܡܢܝܢܐ ܬܪܝܨܐ، ܒܓܕܡܐ ܡܢ ܕܐܝܐ، ܒܓܕܡܢܗ ܡܢ 66، ܦܠܛܐ ܠܢ 33. 33 ܒܬ 15، ܡܥܦܦܚ ܠܗ 33 ܒܬ 15. ܦܝܫܐ 400. ܡܕܪܒܐ ܠܗ 33 ܒܬ 15، 330 ܘ ܟܡܐ ܐܡܪܝ؟ 5 ܒ3 15، 5 ܒ3 15 ܘܚܕ 16. ܐܝ ܦܝܫܐ ܠܢ 3. ܐܝ ܦܝܫܐ ܟܡܐ؟ 485. ܦܠܛ ܠܗ S 15، 485. ܟܘܢܫܐ ܕܐܢܐ 15 ܣܟܐ ܩܕܡܝܐ ܡܢ ܕܐܝܐ ܢܩܝܒܬܐ ܚܘܫܒܢܝܬܐ. ܗܠ ܐܟܐ ܡܛܐ ܠܢ ܠܚܘܬܡܐ ܕܪܫܐ ܕܐܕܝܘܡ، ܡܠܘܐܐ ܕܝܢ ܢܩܝܒܬܐ ܚܘܫܒܢܝܬܐ. ܗܠ ܬܦܩܚ ܕܪܫܐ ܕܐܬܐ، ܡܪܝܐ ܥܡܘܟܘܢ.